ထၢတ်ႈလိၼ် ၶႆႇမႅင်းမၼ်း မႃးထိုင်ယဝ်ႉ။ ၵႃႈၶႂ်ႈၵိၼ်ဢဝ်ၼႆႉ ပေႃးၽႂ်ၶႂ်ႈလႆႈၵေႃႈ မႃးတီႈမႄႈသၢႆၼႃႇ။ ၶႂ်ႈလႆႈၵိၼ်ၵေႃႈလႆႈ။ ပေႃးၵႆလႆႈ မၼ်းၸၢင်ႈလႃႈ။ ပေႃးၵႆလႆႈ သူင်ႇၵၼ်ၵေႃႈ မၼ်းတေယၢပ်ႇဢိတ်းၼိုင်ႈ။ ၶၢမ်ႈလူတ်ႉမႃးမႄႈသၢႆလူၺ်ႈ။ ႁႂ်ႈလႆႈၵေႃႈ တေသူင်ႇပၼ်။ လၢႆၸွႆႉၼႆႉ မႃးမႂ်ႇမႂ်ႇ သီၼမ်ႉၶႅင်ဝႆႉ သီၼမ်ႉၶႅင်။ မၼ်းယူႇလႆႈလီၼၼ်ႉၼႆႉ ဢဝ်မႃးလႆႈ ၵူၼ်းႁဝ်းၼႆႉ ၶႅၼ်ႇၶႅၼ်ႇၵေႃႈ။ ၵေႃႈဝႃႈၵၼ်ဝႃႈ ပီၼႆႉၼႆႉ ႁႃယၢပ်ႇဢိတ်းၼိုင်ႈၼႆဝႃႇ။ တႄႉႁႃယၢပ်ႇမၼ်းလႆႈမႃးၼႃႇ မၼ်းၼႆႉၼႃႇ။ မၼ်းလႆႈၶႂၢမ်းသႃမၢတ်ႈၼႃႇ။